ሰላምትና ትብጽሐኩም እት ረይም ወቅሩብ እንደገኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም ወእሰልፌ ለዐባይ አርእሱም። እት አቅሊም ምግብ ዓሳታት ማይ ሲቶ እግል አፍረዮት ልትከደም። እት ሙዴርየት ድባርዋ ፍድኢት ንዋይ ልትሰርገል። ስካን እዳረት ዳሕየት አወንጀሊ ኬዋ ሰርግሎ። ሩስያ ወአርጀንቲና እትፋቅየት ብናእ ጣቀት ነወውየት ወደያ። እት ሊብያ ክልኦት ህጁም ቁምብለት ገብአ። ቻይና እዳረት ዋሽንግቶን ለአፍገረቱ ቃኑን ትጃረት ሰቅቅ። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። እት አቅሊም ምግብ እታ ልትረከብ 123 ከዛን ወ204 ዔለ ዓሳ እግል አፍረዮት ለሰደ ማሕበር ጎማት እት ዮም 23 ጃንዌሪ ትሰርገለ። እበ ለገአ ሕፍዝ እት መብዝሑ ከዛናት ለአቅሊም ዓሳታት ማይ ሲቶ እግል ልትፋረው ወእግል ልዕበው ክም ቀድሮ ክም ተአከዳመ እተ መናሰበት ሸርሐ። መስኡል ፈርዕ ውዛረት ርዝቅ በሐር እት አቅሊም ምግብ አሰይድ ኤሳው ትኩእ እተ አስመዐ ከሊመት፣ ሀደፍ ለመሽሩዕ ምን አግዳም በሐር እንደ ሬመው ለነብሮ ምዋጥኒን ምን ቅሩብ ዓሳ ክም ልትመወኖ ውድየት ክምሰልቱመ ወደሐ። ለእት ከዛናት ቶከር፣ ማይ ነፍሒ፣ ዐዲ ሻኻ፣ ጋላ፣ ሐየሎ፣ ዐዲ ቢደል ወጣዕረሺ ለገአ ወፍገሪት ለአምጽአ ናይ ሐምስ ሰነት መሽሩዕ እምበል እግል ደማነት ነብራ፣ በክት ሽቅል ወእቅትሳድ ዳይም እት አከዶትመ ዶር ክምሰል ቡ ተሐበረ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ዲብ አስመዐ ከሊመት ሄኒ፣ ዐማር ዓሳ ዲብ አከዶት ሙነት ወስን መንበሮ መጅተማዕ ዶር ሰበት ቡ፣ እት ኩሉ ሙዴርያት ሜምረት እግል ልትየመሞ ወእግል ሐረስቶት ተእሂል እግል ልትሀየብ እት ልትሐሰብ፣ መስኡል ቅስም ዐማር ሐርስ አቅሊም ምግብ አሰይድ የማነ አባይ እብ ተረቱ፣ ህለዮት ዓሳታት ምስል ህለዮት ማይ ሰበት ልትጻበጥ፣ ለብዕ ከዛናት እብ አሽረዓት እግል ልዳፍዑ አትፋቀደ። እትሊ ወክድ እሊ፣ እት አቅሊም ምግብ እት ሙዴርየት ሰረጀቃ እት 16፣ እት ሙዴርየት በሪክ እት ሰቡዕ፣ እት ሙዴርየት ጋላ ነፍሒ እት ስስ፣ እት ድዋራት አስመርሄ እት አርበዕ ከዛን ዓሳታት ልትፋረ ወለተአትናይት ፍገሪት ትትረከብ ምኑ ክምሰል ህሌት ዲባ ለትቀደመ ተቃሪር ትሸርሐ። እት አቅሊም ምግብ ዝያድ ኦሮ ሚልዮን ምትር ሙከዓብ ማይ ለጸብጥ ስስ ከዛናት ዐባይ፣ ምን 500 አስክ ኦሮ ሚልዮን ምትር ሙከዓብ ለጸብጥ 10 ከዛን፣ አስክ 700 አልፍ ምትር ሙከዓብ ለጸብጥ ህይ 51 ከዛን ሀላ። እት ሙዴርየት ድባርዋ፣ ዓፍየት ንዋይ እግል አድመኖት ለገአ ጅህድ ፍገሪት ሰኔት ክምሰል ትረከበት ምኑ፣ መስኡል ፈርዕ ውዛረት ሐርስ እታ ሙዴርየት አሰይድ ያሬድ ሀብተገርጊሽ ሸርሐ። ሕማማት እግል ልትከረዕ እት ሐ አጣል ወአባግዕ መርመራ ክም ገአ፣ ዝያድ 750 ረአስ ምን ሐ ወ45 አልፍ ረአስ ምን አጣል ወአባግዕ ሄን ፍድኢት ክምሰል ነስአ ለሐበረ አሰይድ ያሬድ፣ ለበርናምጅ ክምሰል ለአተላለ አትአመረ። ሀደፍ ናይለ እግል ዝያድ ወሬሕ እት 32 መርከዝ ለተሄበ ክዳማት ሕክምና፣ ዓፍየት ንዋይ እንደ ትደመነት እተይ ሐሊብ ወስጋ ረሸዶት ክምሰልቱመ ወደሐ። ሐኪም ንዋይ አሰይድ ዐንደብርሃን ገብረ ኢየሱስ እግል ኤሪና ተሀበየ ሐብሬ፣ ፈድላ ለገብእ ትሉሉይ ፍድኢት ዛሂረት ሕማም ክምሰል ኢትትረአ እንደ ሸርሐ፣ ሐረስቶት ዓፍየት ንዋያም እግል ልታብዖ አሻይር ሕማም ረአው ምን ገብእ ህኒ፣ እብ ሸፋግ እታ ትከስሳ ጀህት ሐብሬ እግል ለሀቦ አትፋቀደ። ስካን እዳረት ደዋይሕ አወንጀሊ ሙዴርየት ሐጋት እብ ሕፍዘት ማይ ወትርበት እተ ዮም እግል ለአበርክቶ ወእግል አዳም ወንዋይ ማይ ሲቶ እግል ለአድምኖ ኬዋ ሰርግሎ ክምሰል ህለው ወኪል ኤሪና አትአመረ። እብለ ዛይደት መሻረከት ለበ ኬዋ ሸዐብ አስክለ 74 ሄክታር አሽረዓት ክምሰል ገአ፣ መስኡል ለእዳረት ደዋይሕ አሰይድ እብራሂም ጅምዕ ሸርሐ። እተ ካድም አምዕል ከ200 ነሐር አዳም ሻርክ ክምሰል ሀለ፣ ለሸቅል ለመጽእ ወርሕ ማርስ እግል ልትመም ስታት ክም ቦመ እንደ አሸረ፣ ሰሪት ዕጨይ እግል ልትከረዕ ወሐዲስ ሸትል እግል ልትሸተል እበ ገአ ጅህድ፣ ርዝቅ ዕጨይ እብ ዓመት እት ሓለት ሰኔት ክምሰል ልትረከብ ሸርሐ። እት መዲነት ሐጋት አስክ አወንጀሊ ለተአተ መታክል መዋሰላት ሰብብ ለዐለት 6 ኪሎ ሜትር ለሪመ ገበይ እብ ኬዋ ሰኒ ሰበት ህሌት፣ በዐል መዝ መዋሰላት ምድር አተቡስ እግል ልየምም እግሎም፣ መደት ሐርሴ ትራክተራት እት ወክዱ እግል ልምጸእ እግሎም ጠልበው። ሰማን ዐዶታት ወ383 ዓኢለት ለበ እዳረት ደዋይሕ አወንጀሊ፣ ሐተ ምን 16 እዳረት ደዋይሕ ምዴርየት ሐጋት ዲብ ገብእ፣ ምን መዲነት ሐጋት እንክር ግብለት 6 ኪሎ ሜተር እንዴ ሬመት ትትረከብ። እት እምኒ ሐይሊ ፈዛዐት ደረሳ ዲብ ቃኑን እግል ወቀሎት ወዶሮም እት ዳፍዖት ጀሪመት እግል ዐበዮት ለሰዴ መሓደረት ነዘመት። ቃይድ ፖሊስ ምዴርየት እምኒ ሐይሊ ካፕቴን ኪዳነ ሀይለ ምስል ደረሳ መዳርስ ምግባይት ወካልኣይት ደረጀት ኩዶ ብዑር እት አውደዩ ህድግ፣ ደረሳ መጥመጦር ድራሰቶም ናይ አካዲምየት ለትፈናታ ምህናት እንዴ ረክበው፣ ሰበ ወቀይ ወመሐሸመት ቃኑን እግል ልግብኦ ጅህድ እግል ልተላሌ ትላካ። መስኡል ፈርዕ ውዛረት ተዕሊም እታ ምዴርየት መምህር መሪሕ ኪሮሴ፣ ደረሳ ጠባይዕ በራ ምን አክላቅያት መስተቅበሎም ክም ለአከርብ እንዴ ፈህመው፣ እት ድራሰቶም እግል ልረክዞ መስተቅበል እግል ለአድምኖ ዋልዴን ሄኒ ውላዶም እግል ልታብዖ ወምስል መዳርስ ዝያድ እግል ልትዓወኖ ትላካ። ደረሳ እተ ሀበው ረአይ ሄኒ ክእነ መስል ተውዕያት ፈዛዐትካ እንዴ ወቀለ እትጃህ ራትዕ ለለአጸብጥ ሰበት ቱ፣ አተላላይ እግል ለህለ እግሉ ትፋነው። ለትበነ እግሎም መሽሩዕ ማይ እምበለ ዲብ መንበሮ ለከልቀዩ መርሀዮ እት አድመኖት ዓፍየቶምመ ዶር ዐቢ ለአገደ ክምሰል ሀላ ስካን እዳረት ደዋይሕ በዳ ሙዴርየት ገልዓሎ ሸርሐው። ህቶም እግል ኤሪና እተ ሀበዋ ሐብረ ቀደም እለ ብዙሕ ሳዖታት እንዴ ጌሰው እብ ነዳፈቱ ለኢትደሌት ማይ አረይ ሕማማት ገብኦ ክምሰል ዐለው እት ፈቅዶ፣ እዘ ላኪን ምን ቅሩብ ነዳፈቱ ለተአከደ ማይ ረክቦ ክምሰል ህለው ሐበረው። ብናእ መአሰሳት ክዳማት እጅትማዕየት እብ ዓመት፣ ማይ፣ ዓፍየት ወተዕሊም ህይ እብ ፍንቱይ እት መትከምካም ደገጊት ተረት ዛይደት ክም ወዳ፣ እት ዕልብ ስካን ለትረአ ዐቦት ህይ ፍገሪት ናዩ ክምሰልቱ አፍሀመው። ለስካን እብ ተውሳክ ለብኑይ ሀለ መርከዝ ወዝዖት ማይ፣ ምስላ ምን ወቅት እት ወቅት እት ዘይድ መጽእ ለሀለ ብዝሐ ስካን ሰበት ኢልትመጣወር ወሱክ መርከዝ ተውዝዕ እግል ልግበእ እግሎም ትፋነው። ዝያድ 3000 ሄክታር አራዲ ሐርስ፣ አስክ ካልኣይ ደረጀት ለልትመደድ መዳርስ፣ መርከዝ ዓፍየት ወከደማት ማይ ለትወጀደ እተ እዳረት ደዋይሕ በዳ ዝያድ 10,000 ስካን በ። ሓይሳም መተቅብለትና ሐቆ እለ መትዓደይት ህዬ አክባር ካርጅ። ሩስያ ወአርጀንቲና እት ብናእ መአሰሳት ጣቀት ነወውየት ለረከዘት እትፋቅየት ፈረመያ። እብ አሳስ ለእት ዮም 23 ጃንዌሪ ፍንጌ ክልኤ ሩአሳእ ለዐዶታት እት ሞስኮ ለትበጸሐት እትፋቅየት፣ ሩስያ እግል አርጀንቲና እግል ከደማት ካህረበት ለልውዕል ጣቀት ነወውየት እግል ትብነ እግላቱ። ለእትፋቅ ክፋል ናይላ ሩስያ እት ግብለት አሜሪካ ትወድዮ ለህሌት ፊራረ ክምሰልቱመ እተ ሀድግ ትሸርሐ። ለስታት እግል ልሰርገል እት አርጀንቲን ታየኖት ዩራንዮም እግል ልግባእ መዘክረት መፋሀመት ክምሰል ፈረመያመ ተአመረ። አርጀንቲና መጋድዐት ካህረበት እግል ተርሄ እትለ ሰነት 13 ቢልዮን ዶላር ለከልፍ ክልኤ መርከዝ ጣቀት ነወውየት እግል ትብነ ክምሰልቱ ትሸሬሕ። እት ዮም 23 ጃንዌሪ እት መዲነት ቤንቃዚ ሊብያ እበ ጀረ ክልኦት ህጁም ቁምብለት 33 ነፈር ክምሰል ትቀተለው ወዐስሮታት ክምሰል ተሓከረው ዔማታት አክባር ሸርሐያ። ለአወላይ ህጁም እት መስጅድ ለካልኣይ ህን ምን አወላይ ሐድ 15 ደቂቀት እንደ ደንገረ ራድኢት እግል ለሀቦ ለመጸው ሰብ መዝ መንገፎ መደኒ ወአንፋር አምን ዲበ ለትጀመዐው እተ ኢነት ክምሰል ጀረ ተሐበረ። እበ ህጁም ዝያድ 50 ክምሰል ተሓከረው ወአስክለ ህን መስኡልየት ናይላ ለጀረ ህጁም ለነስአ ጀሀት ክምሰል ይህሌትመ ተአመረ። ሐቆ መትደውሻሽ ንዛም ሜርሓይ ሊብያ ሙዐመር አልቀዛፊ፣ ካልኣይት ለዐቤት መዲነት ሊብያ ላታ ቤንቃዚ እግል ራቀቦት ፍንጌ ስሉሓም ሚሊሻ ሰለስ ሰነት ነዓር ክምሰል አተላላ ወእብ አላፍ አንፋር ክምሰል ትቀተለው ልትሸረሕ። አግደ ሀደፍ ህጁማት ቀናብል ወአስላሕ ክቡድ ጋብአት ለዐለት መዲነት ቤንቃዚ፣ ተሐልፈ አውረሐት ሰላም ወመስኩበት ምድት እተ ክምሰል ዐለት ልትፈቀድ። ቻይና፣ እዳረት ዋሽንግቶን እት አቲ አላት ኤሌክትሮንያት ለቀረረቱ ሰላዲ ሰቀት። ውዛረት ትጃረት ቻይና፣ ፈርያት ለዓድ እግል አትናያት እንደ ትበህለ እብ ርኢስ ዶናልድ ትራምፕ ለትነሰአት መባደረት ናይ ተጃረት ሐርብ ዲብ ትብል ሻርሐት ህሌት። ለምስዳር እግል እድንያይ ቃኑን መነዘመት ተጃረት ለከይድ ክምሰልቱ ለሸርሐት ቻይና፣ አሜሪካ ለምስዳር እብ ድግማን እግል ትረአያ ትላኬት። አሜሪካ እግል እድንያይ ተጃረት ተእሲር ለወደ ወራታት ትወደ ክምሰል ህሌት፣ ቻይና ተሐልፈ አምዔላት ክምሰል ሸኬትመ ልትፈቀድ። ልክና እንደ ሀለ፣ እብሊ ርኢስ ትራምፕ ኡቱይ ለሀላ ዝያድ ደፍዕየት ሰላዲ ዱቅሪ መደረት ለትገብእ እተ ግብለት ኮርያ እብ ደቀብ ሳቀቱ ህሌት። እለ እት ዮም 23 ጃንዌሪ ለትፈረመ ወሱክ ደፍዕየት እት ኤስያ ሌጣ እንዴ ኢገብእ፣ እት ኤሮጳ ወድዋራት ብዕድመ ተእሲር ክምሰል ሰብብ ልትዋገም። ሓይሳም መተቅብለትና አኽባር ዲብ እለ ታምም ሀላ፣ ምስላ ታርፍ ለሀላ በራምጃትና ነሓድገኩም።